ຕຳອີກແລ້ວພີ່ນ້ອງ. ອຸ້ຍ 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 ຄືໂລລົງແທ້ນີ້. ຕຳອີກແລ້ວພີ່ນ້ອງ ປ້າບົວ ຕຳຍາມແລງອີກແລ້ວຈ້າ. ຫ້ອງກະແລ້ວ ທອດກ້ວຍ ເຊື່ອມກ້ວຍກັບເຈ້ຈຽບພີ່ນ້ອງເອີຍ. ແລ້ວ ແລ້ວກະແຍກຍ້າຍກັນໄປອາບນ້ຳ ແລ້ວກະຊິມາຕຳໝາກຫຸ່ງກິນ ປີ້ງປາ ໃຫ້ນ້ອງບິກປີ້ງປາ ພີ່ນ້ອງເອີຍ. ຄັກອີ່ຫຼີ ມື້ນີ້ຮ້ອນອ້າວແຮງຂະໜາດພີ່ນ້ອງ ຮ້ອນອ້າວສຸດໆ. ຕຳໝາກຫຸ່ງຍາມແລງ ເຮັດແຈ່ວ ເຮັດແຈ່ວປີ້ງປາ ແຊບບໍ່ແຊບກະກິນໂລດເນາະບິກເນາະ. ນີ້ ໝາກຫຸ່ງເຫຼືອຕຳວານນີ້ ໝາກຫຸ່ງເຫຼືອຕຳສູ່ລີໂອເຈຊີກິນມື້ວານນີ້ພີ່ນ້ອງເອີຍ. ຕຳບໍ່ຫຼາຍດອກ ຕຳເປັນແຈ່ວຊື່ໆ. ໝາກຫຸ່ງເຫີມ ດັງແຄກໆ ໄປພີ່ນ້ອງເອີຍ ສຽງບ່ວງຂູດໂຄກ. ປາລຸງພອນ ອັນລາວໃສ່ມອງເອົາໃນໜອງ ມາປີ້ງກິນກັບຕຳໝາກຫຸ່ງ. ກິນແລ້ວ ແລ້ວກະຍັງຊິແພັກກ້ວຍຕໍ່ອີກເດີພີ່ນ້ອງເດີ ຍັງບໍ່ທັນໄດ້ເສັດ ເຊື່ອມນ້ຳຕານໄວ້. ມັນບໍ່ພໍຫຍັງຫຳ ມັນຄືສົ້ມແທ້. ຜິດພາດທາງເທັກນິກລະບໍ່ ປ້າບົວນີ້ ສີສັນເປັນຕາແຊບຢູ່ ແຕ່ວ່າສົ້ມຈິດເລີຍ. ຕຳແຮງບໍ່ໄດ້ ຢ້ານພີ່ນ້ອງຢາກໄລ່. ຕຳແຮງບໍ່ໄດ້ ຢ້ານພີ່ຢ້ານນ້ອງຢາກໄລ່ຫູ. ມາພີ່ນ້ອງ ເສັດລຽບຮ້ອຍ ເສັດລຽບຮ້ອຍ ຕຳໝາກຫຸ່ງປີ້ງປາ ໂອ້ຍ. ຢ້ານຢາກໄລ່ແຮງຂູດເອົາອີກເນາະ ເອົາໄວ້ບ່ວງ ຢ້ານຢາກສົດ. ມາພີ່ນ້ອງ ມາ ກິນເຂົ້າເສັດກະຊິໄດ້ມາເຮັດກ້ວຍສາບຕໍ່. ໄປ ຊິໄດ້ມາແພັກກ້ວຍສາບຕໍ່ກັບເຈ້ ເພື່ອຊິໄດ້ນອນ. ໂອ້ຍ ແດງແກ່ວາຍ ໝາກໂມ ໝາກໂມ ໝາກໂມແດງແກ່ວາຍ ເອົາໄວ້ທາງນີ້ກ່ອນ. ສະບາຍດີພີ່ນ້ອງ ສະບາຍດີຍາມແລງຈ້າພີ່ນ້ອງຈ້າ ສະບາຍດີເບິດສູ່ຜູ້ສູ່ຄົນເດີ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍ ພີ່ນ້ອງຈ້າ ມາຈ້າ ຕຳໝາກຫຸ່ງຍາມມື້ແລງ ປີ້ງປາ ເອົາງ່າຍໆໂລດ ແລ້ວກະຊິໄດ້ເຮັດ ທຳງານຕໍ່ໃຫ້ມັນເສັດໆ. ສະຫວັດດີຈ້າ. ຫ້ວຍ ສຽງເບິດແຮງແລ້ວບໍ່ ຟັງສຽງ ກິນໝາກໂມກ່ອນ. ຄ່ຳມືດຄືເກົ່າ ສອງເອື້ອຍນ້ອງ ທອດກ້ວຍມື້ນີ້ ຄົງຍັງບໍ່ແມ່ນໜ້ອຍເນາະ. ມາ ມາ ມາກິນ ມາກິນ ນັ່ງບັງພັດລົມນະ. ເປີດພັດລົມກິນເຂົ້າແລ້ວມື້ນີ້ຮ້ອນ. ສະບາຍດີປ້າລຸງ ຢ່າມາຕິພໍ່. ເອົາຫຍັບໄປ ກະລະມັງກ້ວຍທອດນະ. ປາກັ້ງລາຍບໍ່? ປາກັ້ງລາຍ ປາຕະພຽນເລີຍເດ້ນີ້ ປາກົດວ່ານີ້. ຄືປາກົດເນາະ ປີ້ງປາກົດ ປີ້ງປາຕະພຽນພີ່ນ້ອງ. ມາເດີ ມາເດີ ກິນນຳກັນເດີເນາະ. ຕຳໝາກຫຸ່ງ ຕຳໝາກກອກພີ່ນ້ອງເອີຍ ແຊບ. ຕຳຍາມໃດກະແຊບ ຕຳໝາກຫຸ່ງໃສ່ໝາກກອກ. ບໍ່ໄດ້ກິນເຂົ້າທ່ຽງມາຕັ້ງແຕ່ທອດກ້ວຍມານີ້ນີ້ ສອງມື້. ມີມື້ວານນີ້ ມື້ວານກະເຈ້ເຈົ້າກະບໍ່ໄດ້ກິນ ແລ້ວປ້າບົວກິນກັບເຈ້ຊີ. ຈີ່ໜັງພ້ອມພີ່ນ້ອງ ລືມບອກໃຫ້ຟັງ. ແຊບ ໜັງກອບ ໜັງກອບ. ນົກນ້ອຍບິນໝູ່ລະ 10 ລະ 20 ບິນເປັນໝູ່ວືດວືດຢູ່ ດຽວນີ້ເລີ່ມແລ້ວ ເລີ່ມມາ ເລີ່ມມາຊຸມນຸມຢູ່ສວນປ້າບົວລະ ນົກກະໄດ້. ໝໍກໍ ມີຕົ້ນໄມ້ ມີກໍໄຜ່. ເຂົ້າໄປເທິງນາຢູ່ບໍ່? ລົງນຳສວນນະ ຍັບໆ ກິນນຳພວກແມງໄມ້ອີ່ຫຍັງຫັ້ນແຫຼະ ເບິ່ງເພິ່ນນະເນາະ. ກໍກິນເຄື່ອງປູກເຮົານຳ ໃບຜັກໃບຫຍ້ານຳ ແລ້ວກໍກິນພວກມະແລງຕ່າງໆ ແລ້ວມັນຢູ່ໃນສວນ. ອາບິດ ຮະ? ບັກໂມ ດຽວວ່າແມ່ ໃຫ້ແມ່ພາບັກໂມໃຫ້ກິນ. ກິນແລ້ວ. ມາກິນນະແມ່. ກິນແລ້ວ. ອ້າວ ເອົາອີກບໍ່? ຄຸ້ມໃຫ້ແມ່ພາບັກໂມນະ ພາບັກໂມນະ. ພວກປາມັນຫອຍບໍ່ຄ່ອຍມີ. ມັນເຮັດເຄື່ອງໝົດ ກົດກິນ ແນວຄືໜັງເລີຍນະ. ໜັງໜຽວບໍ່? ລຳເພິກເຂົາເອີ້ນວ່າໜັງ. ມີໄຂ່ປາຕະພຽນ ມີໄຂ່ໃຫຍ່. ຊິໄດ້ໄປແຍ່ໄຂ່ມົດແດງຢູ່ບໍ່ວະ? ບໍ່ຮູ້ ເບິ່ງສະຖານະການກ່ອນ. ຄັນບໍ່ເມື່ອຍເນາະ. ເມື່ອຍກໍພັກຜ່ອນ. ໄປຕ້ອງໄປແຕ່ເຊົ້າແຫຼະ ມັນຮ້ອນ. ວ່າມັນກໍຊ່ວຍແມ່ມັນໂພດ. ພີ່ນ້ອງຢ່າພານອນເດີ ຢູ່ເປັນເພື່ອນປ້າບົວກັບເຈ້ຈຽບກອກກ້ວຍສາບກ່ອນເດີພີ່ນ້ອງເດີ. ເອົາ ເຂົ້າມາກິນເດີ ເອົາປາປີ້ງປາ ເອົາໝົກກັນມາ. ຕ້ອງມາເລີຍ. ມາເດີພີ່ນ້ອງ ໝາກໂມ. ນ້ອງບອຍຖາມຂ່າວເປັນຈັ່ງໃດໝາກໂມ? ມັນເຫຼືອແຕ່ຊື່ແຫຼະບາດ ຮຽບຮ້ອຍ. ໂອ້ຍ ຫວານ. ເອີຍ ຫັ້ນ ເຮົາບໍ່ຄ່ອຍໄດ້ ນ້ອງບິກແຊ່ເຢັນໄວ້ ຫວານໆ. ໂອ້ຍ ໄປອາບນ້ຳ. ໂອ້ຍ ມັນຈະອາບນ້ຳຈຸແບບນີ້. ຢ່ານະ ມັນຊິໜາວນີ້. ໜາວ ເຈົ້າບໍ່ອາບ ບໍ່ໃຫ້ເຮົາອາບ. ຄັນໜາວກູຊິໄປອາບນ້ຳອີກແລ້ວ. ຢ່າເພິ່ງນອນເດີພີ່ນ້ອງເດີ ປ່ອຍກ່ອນ ມາຢູ່ເປັນເພື່ອນປ້າບົວກັບເຈ້ຈຽບກ່ອນ ພັກເບຣກໂຄສະນາກ່ອນຈັກໜ່ອຍ. ຍ້າຍອອກຈາກພາເຂົ້າ ກໍຊິມານັ່ງແມັກຕໍ່. ຊື້ໝົກຫຼາຍດີໆ ນະ ມັນບໍ່ແລ້ວພີ່ນ້ອງເອີຍ ຄ່ຳກ່ອນ. ເຮັດຕົວນີ້ແຫຼະ ແລ້ວເຮົາກໍໃສ່ກະຕິບໄວ້ລະ. ເອົາ ໃສ່ສອງກະຕິບໃຫຍ່ໆ. ມາ ຊິເປັນຄົນແມັກ ມາຊິ ລົດແມັກ ມາຊິ ແມັກມາເບິດນະ. ຂໍຫາແນວມາໃສ່ ລຽງໄວ້ປະເພດເລີຍ. ແນ່ ຄືອັນນັ້ນນະ. ໂອ້ຍ ຂາກ່ອນ. ໃສ່ເລີຍ ຕາ ໃສ່ສອງອັນເດີ. ໃສ່ສອງເລີຍ. ມັນອາດຈະເບິດແລ້ວ ອັນນີ້ນະ ໃສ່ໂລດ. ຕຽມລູກແມັກໄວ້ ອັດໄວ້ເຕັມທີ່ເລີຍຈ້ະ. ໂອ້ຍ ຍັງບໍ່ໄດ້ຈ້ະ ຍັງຫຼາຍຢູ່ ຍັງຫຼາຍຢູ່. ອັນນີ້ກໍແກ່ບໍ່ໄດ້ຢາກອອກເລີຍ. ເອົາ ວ່າຊັ້ນ ແມ່ເຖົ້ານ້ອຍລາວຄືເຮັດງ່າຍແທ້. ຕ້ອງງາບອອກແລ້ວຈັ່ງຈົກ. ໂອ້ຍ ກິນເຂົ້າແລ້ວ ມັນມານັ່ງເຮັດຕໍ່ ນັ້ນເດ້ ມັນຈະຈຸກອຶ້ງໆເລີຍບັດນີ້ ພີ່ນ້ອງເອີຍ. ໂອ້ຍ ຈຸກ ພີ່ນ້ອງ ຈຸກ. ໂອ້ຍ ຍັງນ້ອຍໂພດ ໄດ້ອັນຕື່ມໃສ່ຕົວນັ້ນຊະກ່ອນບໍ? ຕົວນັ້ນຈະສອງບໍ? ສາມ. ເປີດໄປໜ້ອຍໜຶ່ງ. ໂອ້ ປ້າ ສຽງກອບ ກອບດີເລີຍ. ຟັງສຽງເພິ່ນກອບ ຕົກແຕ່ ກອບມາກເລີຍ. ໂອ້ຍ ອັນນີ້ທອດກ້ວຍເຫີມ ກ້ວຍຫາມ ກ້ວຍເຫີມ. ຢາກຫຼຸດເດ້. ອັນນີ້ທອດກ້ວຍຫາມ ກ້ວຍເຫີມ. ທອດກ້ວຍເຫີມ ກ້ວຍຫາມ ມັນຍາກຫຍັງ? ທາງນີ້ເພິ່ນແຊ່ເຂົ້າໄວ້ຢູ່ເດີ ເດີ. ເຈົ້າແຊ່ໄວ້ໃນໃສແຫຼະ? ອັນນີ້ໄດ້ຂາຍ 40 ບາດເນາະ. ພໍກິນແລ້ວ. ໂອ້ ສຸດຍອດ ມາເທີນ. ໄປ. ໂອ້ ມັນກະຟັງຢູ່. ສວຍຫຼູດູດີເໝືອນເດີມ. ບໍ່ໄດ້ສະຫຼຸບເດ້. ເທົ່າໃດ? ສາມ ບໍ່ແມ່ນບໍ? ເອີເດ້ ສາມແລ້ວ. ເຮັດອັນນັ້ນເລີຍບັດນີ້. ໂອ້ຍ ຍາກ ໂອເຄ ຊົງນີ້ກໍແຮງ. ທຳໂອ ທຳໂອຈ້າ ວັນນີ້ທຳໂອ. ສຽງກອບນະ ກອບດີຈັງເລີຍ ແກລັກແກລັກ. ໜ້ອຍໄປເຮີ້ຍ. ດຽວຄວນກິນໜ້ອຍ 10 ບາດ. ເຈົ້າລອງອັນນັ້ນດູ ເຈົ້າລອງເຮັດເປັນລົງໄປດີໆດູ ແຕ່ບໍ່ຕ້ອງເຮັດແບບນີ້. ເອີຍ ມາແຈກເດ້ຫຍັງ? ໄວ້ວ່າເຈົ້າລອງສັ່ນເປັນກີບ. ບໍ່ ບໍ່ ສັ່ນມັນຄືເກົ່າ. ອ່ະ ພໍ ບັດເຕີມເງິນບໍ່ມີ ເບິດແລ້ວ. ຍາຍໄປໃສມື້ນີ້ນະ? ມີຫຼືບໍ່ມີ? ບໍ່ມີ ບໍ່ມີ. ຍາຍໄປໃສມື້ນີ້ນະ? ບໍ່ໄດ້ຫຍັງເດີ ເດີ ໂອ້ຍ ຕ້ອງວາງກັບພື້ນພີ່ນ້ອງ ເພາະວ່າແມັກເພິ່ນໃຫຍ່ ນີ້ ຈ້ະ ຕ້ອງເຮັດແບບນີ້ ຈ້ະ ຈ້ະ. ຫຼາຍ 10 ບາດ ປຸກຫຼາຍໆ ບໍ່ຮູ້ໂຕທອດບໍ່ ເພິ່ນເປັນກັບຈົນໝົດ. ຈະໄດ້ກີ່ຖົງ? ວ້າຍ ເລີຍບໍ່ ບໍ່ເນາະ ບໍ່ເລີຍ. ໂອ້ຍ ອັນນີ້ກໍຈະແກ່ມັນແລ້ວບໍ່ສູ ຄືຜັກຊີ້ແທ້ ເອົາຈີນມັນອອກກ່ອນນະ ກັນໂຈກນີ້ໄດ້ມາກິນ ກັນໂຈກກັບຜັກ ມັນກໍມີເລັບມັນເລີຍນະ. ຢາກມາແຮງ ຂ້ອຍມັນບໍ່ໂດນຈັກ ຂ້ອຍເຮັດອັນນີ້ກໍຍາກກວ່ານັ້ນເນາະພີ່ນ້ອງ ເຮັດອັນໃດກໍໄດ້ ຄືຈັ່ງເຮັດຍາກກະດອກຊັ້ນດອກ. ເປະ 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 ນະ ອຸ້ຍ ຕາຍໂຕ ມັນຈັ່ງໄປເດີເຮີ້ຍ. ຈ້ຳກັນກໍຊິວ່າ ເຂົາມາເຈົ້າກ້ວຍໃຫ້ແຫຼະສອງເຄືອພີ່ນ້ອງເອີຍ. ໃຜ? ແມ່ພະຍາບານຫັ້ນເດ້. ເອີ ຢ່າພາກ່ອນ. ເອີ ບອກວ່າພັກເບຣກກ່ອນ. ບໍ່ທັນແກ່ຄັກດອກວ່າ ນະ ຍັງແກ່ຄັກແຕ່ມາທອດ. ບອກວ່າໃຫ້ຢຸດພັກຊະກ່ອນເດີ ຈັກມື້ສອງມື້ວ່າ. ອັນນີ້ກະກ້ວຍມັນສຸກໄປນຳພີ່ນ້ອງເອີຍ ມື້ນີ້ທອດຍາກແຮງເນາະ ຍາກແຮງຢູ່ເດ້ ກ້ວຍມັນເລະເນາະ ກ້ວຍມັນເລະ ແຕ່ວ່າແຊບ ອັນນີ້ ປານໄປຍາກທອດກໍໜັກກອບ ເອົາຈັ່ງຂ້າງບໍ່ໄປກອບໄດ້. ປະກອບໄປເປັນໜັງກອບໆ ປະກອບຄັກກອບແນ່. ວ້າວ ສວຍງາມຕາມທ້ອງເລື່ອງພີ່ນ້ອງ. ສວຍງາມຕາມທ້ອງເລື່ອງ. ໂອ້ຍ ຍາກນຳແກະຊົງນີ້ເດ້. ຢ່າໂອ້ຍແຮງຫຼາຍ ຕື່ນເດ້ ພີ່ນ້ອງເອີຍ. ຕ້ອງໃສ່ແວ່ນນີ້ແຫຼະ ງງຢູ່ເລີຍ. ນ້ອງບິກກັບພໍ່ໄປຕໍ່ແມງຊອນ ອາກາດມັນຮ້ອນ ມັນອ້າວໄປອີກແລ້ວ. ຕ້ອງພໍ່ລູກໄປຕໍ່ແມງຊອນແລ້ວ. ເອົາເອື້ອຍໜັງມານັ່ງແທກກິນ. ຫຼາຍໂພດ ເອົາພໍດີ. ໃສ່ເບິດຖົງນີ້ແຫຼະ ມັນເບິດແລ້ວ. ແຕ່ກໍມັນກໍທັງມ່ວນທັງເມື່ອຍເດ້ພີ່ນ້ອງເອີຍ. ມັນຈະມີຄວາມສຸກໄປອີກແບບ ແຕ່ວ່າເມື່ອຍກໍເມື່ອຍກໍຈິງຢູ່ ແຕ່ມັນກໍມ່ວນໃນໃຈວ່າເຮົາໄດ້ເຮັດຫັ້ນເດ້ ເຮົາໄດ້ເຮັດ ເຮັດອອກມາແລ້ວພີ່ນ້ອງຊ່ວຍຊື້ຫັ້ນນະ. ເອີ ອັນນີ້ແຫຼະ ໝ່ອງມັນທັງເມື່ອຍທັງມ່ວນ. ຄືເລີຍຄັກເປັນຄື ຫາກິນກັບທຸງແລ້ວກໍແຫ້ງ. ເຈົ້າກໍເກາະ ເກາະຄັກບໍ່ ເຈົ້າວ່າ ເກາະ ເກາະ. ໂອ້ ເຫິງເຕີບໄດ໋ນີ້ນະ ເພື່ອຊິແລ້ວ. ເບິ່ງແລ້ວເຂົາຊິແກ່ນີ້ໄວໆນະ ແກ່ນີ້ຍາກນີ້. ເອີຍ ອີ່ຫຍັງກໍເປັນອັນຍາກໄປເບິດເນາະຈຽບ. ກະແນວເພິ່ນລະສັ່ນຢູ່ ໃຈເຢັນໆ. ບໍ່ເຫັນນີ້ຕິ ບໍ່ເຫັນຫຸ່ງ. ເຮັດແຮງກໍຊິຫັກ ນີ້ກໍປອກຄັກເດ້ ຕ້ອງໄດ້ປອກຈ້ະ. ຈົນຊິຫັກ. ຕໍ່ໄຟເລີຍມື້ນີ້ນະ. ຄັນວ່າຊັ້ນເຮັດເຂົ້າໜຽວໜຶບໆຢູ່. ຕັດເລີຍນະ. ເຮັດສົດໆ ງ່າຍໆ. ທີ່ໃສ່ຂະໜົມປັງ ຄືຊິແກະໄດ້. ຂະໜົມປັງມັນເປັນຖົງນີ້ບໍ່ແມ່ນບໍ່ ຫຼືວ່າໃຊ້ຖົງນີ້ແຫຼະ? ຂະໜົມປັງແບບອັນນັ້ນບໍ່ ແບບຫວານບໍ່? ຕາມເຮົາເຂົ້າໃຈຄົນນີ້ ໄດ້ 10 ຖົງແລ້ວ 11 ໂຕນີ້ 12 13 14 ແລ້ວຈ້າ. ເຫຼືອເຍອະຄ່ະ ເຫຼືອເຍອະ ກ້ວຍນະທອດໄວ້ຮຽບຮ້ອຍນະຈ໊ະ. ອອເດີມາເລີຍຈ້າ ຈະໄດ້ແພັກໃຫ້ເລີຍຈ້າ 2 ປີກເລີຍ. ຍັງບໍ່ໄດ້ແພັກກໍມີແລ້ວ ເຈັບໆ ເກັບໄວ້ສອງປີກຂະໜົມພີ່ນ້ອງ. ແນ່ ແລ່ນແຕກໂລດ. ສຽງຂອງນ້ອງບິກພຸ້ນຕິ. ບໍ່ແມ່ນສຽງຂອງ ມັນກໍເດ້ງໄປເລີຍ. ບໍ່ເດ້ງດອກ ອາກາດເຢັນຢູ່ເນາະ. ໂທລະສັບປ້າບົວກໍເອົາໂຕຍາກ ໂທລະສັບເພິ່ນກໍມັກມ່ວນໄປເດ້ງ ເດ້ງ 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 ເດ້ງແລ້ວເດ້ງອີກ. ສຽງກອບນີ້ເດ້ ເຮັດຫຍັງຢູ່? ໃສ ເອົ້າ ໂອ້ຍ ຕານະແນມເບິ່ງແຕ່ທີ່ບໍ່ເຫັນວ່າແລ້ວເລີຍ. ຖົງເບິດເລີຍນີ້. ອ້າວ ເບິດຖົງເລີຍ ພໍເບິດຖົງກໍເກັບໄວ້ ເກັບໄປຊື້ໃໝ່. ມັນມີຖົງສີຫຍັງແດ່? ສີຂຽວກັບສີແດງ. ບໍ່ແມ່ນ ແມ່ນສີມ່ວງນຳບໍ່? ບໍ່. ໂອ້ຍ ສວຍງາມ. ສີມ່ວງໄມ່ເອົາ. ກຣອບໆ ສວຍງາມພີ່ນ້ອງເອີຍ. ສີມ່ວງໄມ່ເອົາ. ໂອ້ຍ ເບິດພໍດີບໍ່ຈັກ ພໍດີກັບກ້ວຍບໍ່ຈັກຖົງນະ. ບໍ່ພໍ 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 ຫຼາຍນີ້ ຖົງຊິເບິດແລ້ວ. ສີ່ຫ້າຖົງນີ້ແຫຼະ. ກໍສະແດງວ່າແພັກໜຶ່ງມັນ 100 ຖົງເທົ່ານັ້ນບໍ່ຈັກເດີ. ໂອ້ ຕົກ ແຕ່ສະເພາະຄ່າຖົງນີ້ກໍໃບລະບາດ ໃບລະເກືອບບາດແລ້ວເນາະ. ເພາະວ່າແພັກໜຶ່ງມັນ 60 ເດ້ ເກືອບບາດແລ້ວ. ແຕ່ຖົງໄມ່ສວຍກໍບໍ່ໜ້າກິນ. ຖົງສວຍກໍໜ້າກິນນະ. ຈ້າ. ມາ ລາພີ່ລານ້ອງກ່ອນ ມັນຍາວພໍສົມຄວນແຫຼະພີ່ນ້ອງ. ພາໄປນອນໃສດຽວນີ້? ຮະ? ພາໄປໃສ? ດູນຳກັນກ່ອນຕິ. ເຈ້ຈຽບຍັງບໍ່ຢາກໃຫ້ພີ່ນ້ອງໜີຢູ່ ຢາກໃຫ້ຢູ່ນຳຢູ່. ຣີບໄປໄຫນຈ໊ະ? ດູກ່ອນ ທຳຖືກໄໝ? ເປັນກ່ອງເດ້ງເນາະພີ່ນ້ອງ. ກ້ອງປ້າບົວລາກຍາວໄມ່ໄດ້. ຕົວນີ້ເຍີະໜ້ອຍ ເຮັດໄປໜ້ອຍ. ເຮີ້ຍ ຂີ້ສູງນີ້ມັນເຫຼືອໄມ່ ບໍ່ເຖິງ 10 ບໍ່ເຖິງອັນ ຫ້າຖົງລະ. ຈະລີບໄປໄຫນ ຈະໄປເສັກແລ້ວນີ້ ລີບໄປໄຫນ ຈະເສັກແລ້ວນີ້ ໂອ້ຍ ມັນກະປາກ ມັນກະຕິດເນາະ. ເຈົ້າຫັ້ນແຫຼະຊິລີບໄປໄດ້ ສັ່ນໂດຍໆຢູ່ ບໍ່ເຫັນນີ້ ເອີ ຮະ ແມ່ນມັນກະເພາະ ເຈົ້າຫັ້ນແຫຼະຈະລີບໄປໄຫນ ສັ່ນໂດຍໆຢູ່. ໄປ ໄປເກັບສີກມຸມທຸງອອກໄປ ທາງໃຜທາງມັນລະພັບຍາກເລີຍ. ລົມໜາວພັດມາ ຫອມກິ່ນມາລາ. ຍັງບໍ່ໄດ້ໂທຫານ້ອງໂຊກເລີຍພີ່ນ້ອງເອີຍ. ເປີດທາງມາບໍ່? ຍັງແລ້ວເວີຍ. ບໍ່ອອກມາເລີຍ. ໂທຕັ້ງແຕ່ຕອນ 10 ໂມງພຸ້ນພີ່ນ້ອງ. ປ້າບົວໂທຕອນ 10 ໂມງເຊົ້າ. ແມ່ເພິ່ນວ່າດີຂຶ້ນແລ້ວ ປົກກະຕິແລ້ວ ຫາຍເກັ່ງແລ້ວ ໝໍເພິ່ນໃສ່ຢົງໃສ່ຢາໃຫ້ ລໍແຕ່ຜົນກວດຕອນບ່າຍ 3 ໂມງ. ແມ່ເພິ່ນວ່າ ແມ່ນ້ອງໂຊກວ່າ ປ້າບົວກໍເລີຍຍັງບໍ່ທັນໄດ້ໂທຫາອີກເລີຍ. ສ່ວນນ້ອງໂຊກອາການເກັ່ງດີຂຶ້ນເບິດແລ້ວ ປົກກະຕິແລ້ວ ເພິ່ນວ່າບໍ່ເກັ່ງແລ້ວ ແຕ່ກໍເມື່ອຍເພຍແຫຼະ ເພາະວ່າເພິ່ນກັ້ນເຈັບກັ້ນປວດມາ 2 ວັນພຸ້ນເນາະ. ເຈັບມັນເຈັບເມື່ອຍ. ເປັດແລ້ວແຖມເອົາ ເຫຼືອອີກສາມຖົງ ສີ່ຖົງ ເຫຼືອສາມຖົງບັດນີ້. ວ່າແນວໃດກໍຢາກໃຫ້ພີ່ນ້ອງຢູ່ນຳຈົນແລ້ວ. ເຫຼືອອີກສາມຖົງກໍແລ້ວຈ້າ. ຈະລີບໄປໄຫນລະ? ໂອ້ ເກືອບເບິດເວີຍ ອາດຈະເບິດດອກ. ໂອ້ຍ ເລາະນີ້ແສບຫຼາຍແທ້ວະ ເປັນບໍ່ຊິໄດ້ຊີມແບບນີ້ແລ້ວ. ບໍ່ຢາກຊີມລະ ຫາຍຢາກຊີມແລ້ວພີ່ນ້ອງເອີຍ. ໝົດແລ້ວຈ້າ ໝົດແລ້ວຈ້າ. ເຮັດເມື່ອຍແຫຼະ ຫາຢາກຊີມເພິ່ນແລ້ວລະ ບໍ່ຢາກຊີມແລ້ວລະ. ກິນເບື່ອແລ້ວເດ້ ເຫັນເຕັມຫູເຕັມຕາຫຼາຍກໍໄດ້. ກິນເບື່ອແລ້ວກໍເລີຍບໍ່ຢາກຊີມຄ່ະ. ເອີ ແລ້ວທຳໄມໄມ່ດັນອອກລະຕົວນີ້? ທຳໄມເຈົ້າໄມ່ອອກລະ? ອອກໄປແມ່. ເຂົ້າໄປແບບນີ້. ເອີ ເປະເລີຍ ເປະນີ້ເລີຍ ເປະເລີຍ ເປະເລີຍ ມັນເຫຼືອໜ້ອຍດຽວນີ້ ເຂົ້າໃຈ ໜ້ອຍດຽວມັນບໍ່ຢາກ ເອົາລະແມ່ ຖ່າຍຫຍັງລະນີ້. ໂອ້ຍ ຢຸດແດ່ກໍບໍ່ໄດ້ພີ່ນ້ອງເອີຍ ຢາກຢຸດເວົ້າກັບພີ່ກັບນ້ອງຊັ້ນດອກ ເປັນຕາສັ່ງເອົາຊະແໝ່ ເອົາຊະແໝ່ຢູ່. ເອົ້າ ປາກເວົ້າ ມືຫ້າມຢຸດ. ກໍບອກເປັນຄົນຈະເວົ້າແລ້ວກໍຈະຊຶ້ງເວົ້ານຳພີ່ນຳນ້ອງແນວນີ້ແຫຼະ. ເອີ ແຕ່ສະມາທິມັນບໍ່ມີເດ້ ທັງເວົ້າທັງເຮັດ. ເປະເລີຍ. ໄປແລ້ວຈ້າ ໝົດແລ້ວຈ້າ ຈະມາດູອະໄລກັນອີກ ໄປຕົວະ. ລາພາຈາກແລ້ວຈ້າພີ່ນ້ອງ ສອງພີ່ນ້ອງ ກໍພໍດີໄດ້ກີ່ຖົງນະ ສອງ ສີ່ ຫົກ ແປດ 10 12 14 16 18 19 20 21 22 23 24 ໂອ້ຍ ໄດ້ສອງໂຫຼນະຈ້ະ. ບ້ານປ້າບົວຮຽກວ່າສອງໂຫຼ. 24 ຖົງ. ໂອ້ຍ ຫຼາຍໂພດອັນນີ້ ຫຼາຍເຍອະເລີຍ. ສັ່ງເອົາຄັກແນ່ເດ້ພີ່ນ້ອງ ບໍ່ໄດ້ແມ່ນວ່າຊິນັ້ນນະຈ໊ະ ມີແຕ່ສັ່ງແນ່ເດ້ ຊິບໍ່ໄດ້ໃຫ້ເກີນໃຫ້ຂາດນະຈ໊ະ. ຊິມາວ່າຖົງນັ້ນໜ້ອຍ ຖົງນີ້ຫຼາຍ ບໍ່ໄດ້ຄ່ະ ຊິສັ່ງຮຽບຮ້ອຍຈ້າ. ແມ່ປຽບລູກຄ້າດອກ. ອຳລາພາຈາກພີ່ນ້ອງ ເສັດພໍດີ. ກະພົບພໍ້ກັນຄລິບໜ້າຈ້າ ນອນຫຼັບຝັນດີກັນທຸກຄົນເດີພີ່ນ້ອງ. ສະຫວັດດີຈ້າ ຂອບຄຸນກຳລັງໃຈທີ່ເຂົ້າມາໃຫ້ສອງເອື້ອຍນ້ອງຈ້າພີ່ນ້ອງ. ໄປລະຈ້າ. ກົດບໍ່ໄດ້ ໃສ່ຖົງ ມືຂ້າງນີ້ຕິ.